भगवान् पिता रात्रि शरदोत्फुल्लमल्लिका विक्षरन्तुं मनश्चक्रे योगमायामुपाश्रितः। कात्यायनी महामाये महायोगिन्यधीश्वरी नन्दगोपसुतं देवी पतिं मे कुरुते नमः। रासक्रीडा प्रथम अध्याय। श्रीशुक उवाच शृण परीक्ष नरनाथ कृष्णचरित भागवत गोविन्द विचारन्ति मने आउरमिवा वृन्दावने 16,000 गोपनारी मते वरिले तप करी मु तांक पुराइबि आस से मोर भकत विश्वास अनेक जन्म तप करी एबे होइले गोपनारी रमण देवी निजपुर आज मु करिबि निस्तार एते विचारी बनमाली घेनिले विरह मुरली स्वभावे शरतर काल पवन बहे परिमल गगने प्रकाशिले शशि निर्मल विराजई निशि फुटिले जले स्थले फूल सुगंध शीतल अमूल्य शरद कालरे जे शशि मल्लिका पुष्प प्राय दिशि चंद्रमंडल खंडित देखिउ सत गोपीनाथ लक्ष्मीर मुख प्राय दिशि किरणे 10 दिश तोषी कालिंदी जड़े ब्रह्म राशि कदम्ब तरु तले बसी रजनी चिरकाल कले माया पटल प्रकाशिले बोइले हुए ब्रह्म राशि सहस्र जुगे जहा घोषी त्रिभंगी छंदे उभा होई मुरली अधरे लगाई गोपीको नाम धरी धीरे मुरली डाकई सुस्वरे गोपीए थिले गोपपुरे नाद शुणिले जेझा घरे दंडे शुणिले स्थिर करी बेणु डाकई नाम धरी शुणी होइले छन छन व्यापारे न लागई मन कर चरण न चढ़ई मदने कंपु अछि देई नादे नहिले बनमाली 16,000 गोपवाली एक कुआरे कलु चाई धाइले असंभार होई बोलती न पुणे जानी मते होइब शपथणी आगे मु जीवी वृंदावन रमिबी नंदर नंदन देखिबी नयन पुराई मोहन नामे वेणुबाई किंपाडा कई रात्र काले उभारी कदम्बर मूले जल क्रीडार बेले गला आमर वस्त्र चोरी कला कदम वृक्षे नहीं थोई सीते कंपई आम देही विजये बहुत होइलु दंतरे तीरण धइलु बोइले उठिया सजलु जे जहा वस्त्र नियो डालु जे जहा वस्त्र तळु नियो नहिले जल मध्ये थाओ तार वचने लजे
ଲଜ୍ଜା ଛାଡ଼ି ଆସି ପିନ୍ଧିଲେ ଯେଝା ଶାଢ଼ୀ। ଆମ୍ଭର ଶୁଦ୍ଧ ମନ ଜାଣି ହସି ବୋଲନ୍ତି ଚକ୍ରପାଣି। ଦେବତା ପୂଜି ନଦୀ ତୀରେ ମନେ ଯେ ବରି ଅଛ ମୋରେ। ସେ କଥା କହିବଇଁ ମୁଇଁ ନିୟମ କଲେ ବେଣୁ ଛୁଇଁ। ସେ କଥା ସୁମରିଲେ ଆଜ ଆମର ଛଡ଼ାଇଲେ ଲାଜ। ପତିତ ନୟଛନ୍ତି କୋଳେ କେମନ୍ତେ ଯିବୁ ରାତ୍ର କାଳେ। ନଗଲେ ନ ରହି ଜୀବନ କାଳ ହୋଇଲା ବେଣୁ ସ୍ୱନ। ଏମନ୍ତେ ହୋଇଲେ ବାହାର ମଦନେ କମ୍ପଇ ଶରୀର। କେ ଗୋପୀ ଦୁହୁଁଥିଲା ଗାଈ ବାଛୁରୀ ବାନ୍ଧି ଛନ୍ଦି ଦେଇ। ମୁରଲି ପୁଣି କର୍ଣ୍ଣ ମୂଳେ ଦୁଇଣ ପକାଇଲା ତଳେ। ମୁରଲି ଧ୍ୱନି ଶୁଣି ବେଗେ ଧାଇଁଲା ବୃନ୍ଦାବନ ଲାଗେ। କେ ବସି ବାଢୁଥିଲା ସରି ମୁରଲି ଶୁଣିଲା ସୁସ୍ୱର। ଡାକଇ ତାର ନାମ ଧରି ବେଗେ ଧାଇଁଲେ ଗୋପନାରୀ। କେ କରୁଥିଲା ଦଧି ଯୋଗ ଶୁଣି ଧାଇଁଲା ବେଗ ବେଗ। କେ ଦୁଧ ଚୁଲିରେ ବସାଇ ମୁରଲି ଶୁଣି ଗଲା ଧାଇଁ। କେ କୋଳେ ବାଳକ ବସାଇ ଦୁଧ ପିଆଏ ଗୀତ ଗାଇ। କର୍ଣ୍ଣେ ଶୁଣିଲା ବେଣୁ ଧ୍ୱନି ଡାକଇ ତାର ନାମ ଘେନି। ବାଳକ ପକାଇଲା ତଳେ ଧାଇଁଲା ମଦନ ବିକଳେ। ସ୍ୱାମୀ ଶୟନ ସ୍ଥାନେ ଯାଇ କେ ଗୋପୀ ଚରଣ ଚାପଇ। ମୁରଲି ତାର ନାମ ଧରି ଡକାଇ ଆସ ବେଗ କରି। ପତି ଚରଣ ଥୋଇ ତଳେ ବେଗେ ଧାଇଁଲା କାମ ଭୋଳେ। କେ ବସି ଭୁଞ୍ଜୁଥିଲା ଅନ୍ନ କର୍ଣ୍ଣେ ଶୁଣିଲା ବେଣୁ ସ୍ୱନ। ବୋଇଲା ଆସି ତୁହି ବେଗେ କୃଷ୍ଣଙ୍କୁ ଦେଖ ବନ ଭାଗେ। ଶୁଣି ଭୋଜନ ଉପେଖିଲା ହସ୍ତ ପଖାଳି ନ ପାରିଲା। ବେଗେ ଧାଇଁଲା ବୃନ୍ଦାବନ ଯେଣେ ଶୁଭଇ ବେଣୁ ସ୍ୱନ। କେ ବସି ଲିପୁଥିଲା ଘର ମୁରଲି ଶୁଣିଲା କର୍ଣ୍ଣର। ବୋଇଲା ଆସ ବୃନ୍ଦାବନେ ହରିଙ୍କି ରମତୋଷ ମନେ। ଶୁଣି ବ୍ୟାପାର ଉପେଖିଲା ବେଗେ ସେ ବୃନ୍ଦାବନ ଗଲା। କେ ବସିଥିଲା ନିଜ ଘରେ କଜଳ ପାତି ଘେନି କରେ। କେହୁ ନୟନେ ରଞ୍ଜୁଥିଲା ତା ନାମେ ମୁରଲି ଡାକିଲା। ଧାମଇ ଅସମ୍ଭାଳ ହୋଇ କଜଳ ପାତି କରେ ନେଇ। କେ ଗୋପୀ ବସ୍ତ୍ର ତଳେ ଥୋଇ କୁଙ୍କୁମ ଶରୀରେ ଲେପଇ। କର୍ଣ୍ଣେ ଶୁଣିଲା ବେଣୁ ଧ୍ୱନି ଉଠିଲା କରେ ବସ୍ତ୍ର ଘେନି। ଜ୍ଞାନ ହାରିଲା କାମ ଭୋଳେ ଧାଇଁଲା ନ ପିନ୍ଧି ଚଞ୍ଚଳେ। କେ ଗୋପୀ କୃଷ୍ଣ ନାମ ଧରି ଗୃହ ବେପାର ଛାଡ଼ି କରି। ଶୁଣିଲା କୃଷ୍ଣ ବେଣୁ ନାଦ ମଦନ ବାଣେ ତନୁ ଖେଦ। ଏମନ୍ତ କହିବଇଁ କେତେ 16,000 ଯେଝା ମତେ। କାହାର ପୁତ୍ର ଗୋଡ଼ାଇଲା ଶ୍ୱଶୁର ଖୁଡୁତା ମଉଳା। ଭାଇ ଭଣଜା ଇଷ୍ଟ ମିତ୍ର ଆସିଣ ଓଗାଳିଲେ ପଥ। ବୋଇଲେ ଗୋପୀଙ୍କି ଅନାଇ ଏକଥା ଉଚିତ ନୁହଇ। ରଜନୀ କାଳେ ଯାଅ ବନ
ଲଜାକି ଛାଡ଼ିଲା ବହନ, ଶୁଣି ବୋଲନ୍ତି ଗୋପବାଳୀ, ବନ୍ଦେ ବିଜୟ ବନମାଳୀ। ଦେଖ ତ ଶୁଭୁଅଛି ନାଦ, ମୁରଲୀ ବଢ଼ାଇ ଆନନ୍ଦ। କ୍ଷଣେ ମୁରଲୀ ନାଦ ଶୁଣି, ଆମ୍ଭେ ଆସିବୁ ଏହି କ୍ଷଣି। ଦାସ ବତ୍ସଳ ଭଗବାନ, ମୋହିଲେ ଗୋପାଳଙ୍କ ମନ। ତୁଣ୍ଡରୁ ନଇଲା ଉତ୍ତର, ବାହୁଡ଼ି ଗଲେ ଯେଝା ଘର। ଏକ ଗୋପୀଏ କ୍ଷୀଣ ଦେହି, ବେଗେ ସେ ନ ପାରିଲା ଯାଇ। ତାହାର ସ୍ୱାମୀ କର ଧରି, ଘରେ ଆଣିଲା ନିଜ ନାରୀ। ଗମ୍ଭୀରି ଭିତରେ ବାନ୍ଧିଲା, ଅନେକ ମାଡ଼ ହିଁ ମାଇଲା। ଦ୍ୱାର କବାଟ ଦେଲା କିଳି, ବିକଳେ କାନ୍ଦଇ ଗୁହାଳି। ମୁରଲୀ ତାର ନାମ ଧରି, ଡାକଇ ଆସ ବେଗ କରି। କେ ଗୋପୀ ବନ୍ଧନରେ ପଡ଼ି, କାନ୍ଦଇ ସ୍ତମ୍ଭେ ମୁଣ୍ଡ ପୋଡ଼ି। କୃଷ୍ଣର ଦେହେ ଦେଇ ମନ, କ୍ଷଣ କ୍ଷଣକେ ଅଚେତନ। ସହି ନ ପାରି କାମ ଭାର, ବେନି ଲୋଚନ କଲା ସ୍ଥିର। ଧ୍ୟାନେ ଦେଖିଲା ଭଗବାନ, ନିର୍ଭରେ କଲା ଲିଙ୍ଗନ। ଡାକିଲା କୃଷ୍ଣ କର ତ୍ରାହି, ପ୍ରାଣ ଛାଡ଼ିଲା ଚୁମ୍ବ ଦେଇ। ସହି ନ ପାରି ତାପ ଭାର, ପଶିଲା ଗୋବିନ୍ଦ ଶରୀର। ଶ୍ରୀ ପରୀକ୍ଷିତ ଉବାଚ, ଶୁଣ ପରୀକ୍ଷ ଦଣ୍ଡଧାରୀ। ମୁନି ଚରଣ ତଳେ ପଡ଼ି, ବୋଇଲା ହୋଇ କୃତ୍ୟ କୃତ୍ୟ। କହିଲେ ଶ୍ରୀ ଭାଗବତ, ଭମୁନି ହୋଇଲି ଚକିତ। ତୁମ୍ଭେ କହିଲ ବିପରୀତ, ପର ପୁରୁଷେ ମନ ଦେଇ। ସେ ନାରୀ ଏକାନ୍ତେ ଗମଇ, ବିତପି ବାଦ ହୋଇ ତାରେ। ନରକେ ପଡ଼ଇ ନିର୍ଭରେ, ସେ କିମ୍ପା ଗୋବିନ୍ଦେ ପଶିଲା। ମୋତେ ତ ସନ୍ଦେହ ଲାଗିଲା, ସ୍ୱଭାବେ ସ୍ତ୍ରୀ ଜନ୍ମ ହୋଇ। ଧର୍ମ ଅଧର୍ମ ନ ଜାଣଇ, ପର ପୁରୁଷେ ଚିତ୍ତ ଦେଲା। ସେ କିମ୍ପା କୃଷ୍ଣଙ୍କୁ ପାଇଲା। ଶୁଣି ହସନ୍ତି ମୁନିବର, ବୋଇଲେ ଶୁଣ ଦଣ୍ଡଧର। ପୂର୍ବେ ମୁଁ ଶୁଣିଅଛି ଯେତେ, ପୁରାଣ ଶ୍ରୀ ଭାଗବତେ। କୃଷ୍ଣଙ୍କୁ କରି ଶତ୍ରୁବଳ, ମୋକ୍ଷ ହୋଇଲା ଶିଶୁପାଳ। ତାହାକୁ ପ୍ରିୟପଣେ ସେବି, କିମ୍ପା ନୋହିବେ ମୋକ୍ଷ ଭାଗୀ। ଭକତ ତାରିବାର ଆସେ, ବ୍ରହ୍ମ ପ୍ରକାଶୀ ଅଛି ଅଂଶେ। ନିର୍ଗୁଣ ହୋଇ ଗୁଣବନ୍ତ, ଦାସ ବତ୍ସଳ ଗୋପୀନାଥ। ତାହାର ନାହିଁ କାମ କ୍ରୋଧ, ଏକଇ ସ୍ୱଭାବେ ସୁହୃଦ। ଯାହାର ମନେ ହୋଏ ଲୟେ, ସେ ପ୍ରାଣୀ ବସେ କୃଷ୍ଣ ଦେହେ। ଏଣୁ ତୁ ସନ୍ଦେହ ନ କର, ମହାମହିମା ଯୋଗେଶ୍ୱର। ତେଣୁ ନ କର ଖେଦ ଚିତ୍ତ, କହଇ ଶୁଣ ଭାଗବତ। ଗୋପୀ ଯେ ଗଲେ ରାତ୍ର କାଳେ, ମିଳିଲେ କଦମ୍ବର ମୂଳେ। 16,000 ଗୋପବାଳୀ, ଦେଖିଲେ ପ୍ରଭୁ ବନମାଳୀ। ନାନା କୁସୁମେ କରି ମାଳ, ହୃଦେ ଲଗାଇ ବନମାଳ। ଗୁଞ୍ଜରା ପଟି ତାକୁ ମୂଳେ, ଶ୍ରବଣେ ମକର କୁଣ୍ଡଳେ। ନୂପୁର କଙ୍କଣ ବିରାଜେ, ରତ୍ନ ମେଖଳା କଟି ସାଜେ। ଚିତ୍ତବସନ ବେଣୁଧର, ନିବିଡ଼ ସୁରଙ୍ଗ ଧର। ଗୋଟିଏ କାମ ନୋହେ ସରି, ଦେଖି ଚକିତ ବ୍ରଜ ନାରୀ। ଅନଳ ଦେଖିଣ ପତଙ୍ଗ, କେହ୍ନେ ଧାମନ୍ତି ଉଦବେଗ।
ବେଢ଼ିଲେ ସତେ ପୁର ହୋଇ କମ୍ପନ୍ତି ବିଷ୍ଣୁଙ୍କୁ ଅନାଇ ଗୋପୀଙ୍କୁ ଦେଖି ବନମାଳି ବଦନୁ ଥୋଇଲେ ମୁରଲି କୋମଳ ମଧୁର ବଚନ କହନ୍ତି ପ୍ରଭୁ ଭଗବାନ ଶୁଣ ଗୋ ବ୍ରଜବଧୂମାନେ ତୁମ୍ଭେ ଅଇଲ କିମ୍ପା ବନେ ଗୋପର ବଡ଼ ଭଲ କଥା ମୋ ନନ୍ଦ ଯଶୋଦା ବାରତା ଗୋପେ କି ଆପଦ ପଡ଼ିଲା ମୋତେ ତ ସନ୍ଦେହ ଲାଗିଲା ଗୋରୁ ଗୋପାଳ ନେଲେ ବାନ୍ଧି ତୁମ୍ଭେ ଅଇଲ ବନେ କାନ୍ଦି ସର୍ବସମ୍ପଦ କଲେ ଚୁର କିଅ ବା ମିଳିଲେ ଅସୁର ଏମନ୍ତ ପ୍ରାୟ ମୁଁ ମଣଇ କିମ୍ପା ଅଇଲ ବନେ ଧାଇଁ ଭଲା ଅଇଲା ମୋ ନିକଟେ ବଣା ନଇଲ ବଣ ବାଟେ ଭାବେ ମୁଁ ବାଜୁଥିଲି ବେଣୁ ମୋତେ ଭେଟିଲେ ଆସି ତେଣୁ ରଜନୀ ହେଉଛି ଉଛୁର ବନ ଗହଳ କୁଞ୍ଜ ଘୋର ବ୍ୟାଘ୍ର ଭଲୁକ ବନ ଯିବେ ତୁମ୍ଭଙ୍କୁ ଦେଖିଲେ ଖାଇବେ ସ୍ୱଭାବେ ସ୍ତ୍ରୀ ଜନ୍ମ ହୋଇ ବନେ ତୁମ୍ଭର ଭୟ ନାହିଁ ନିଶ୍ଚୟ ହୋଇବ ଆଜ ନାଶ ମରଣେ କଲେଟି ବିଶ୍ୱାସ ଯାଅ ନ ଯାଅ ବନ ଘର ତୁମ୍ଭଙ୍କୁ ଲୋଡ଼ିଥିବେ ଘର ମାତା ପିଅର ବନ୍ଧୁ ଭାଇ ଲୋଡ଼ୁଅଛନ୍ତି ନାମ ଗାଇ ଯେ ଯାହା ସ୍ୱାମୀ କୋପ ଚିତେ ଖୋଜନ୍ତି ଘର ଦ୍ୱାର ପଥେ ନ ପାଇ କରିବେଟି ରୋଷ ତୁମ୍ଭେ ହୋଇବ ଜାତି ନାଶ ବନ୍ଧୁ ବାନ୍ଧବ ତୁମ୍ଭ ଘର ଅନ୍ନ ନ କରିବେ ଆହାର ଜଳ ହିଁ ନ କରିବେ ପାନ ତୁମ୍ଭେ ହୋଇବ ଜାତିହୀନ ନ ଜାଣି ଯେବେ ଗୋଇଲ ବହନ କର ମୋର ବୋଲ ଦେଖିଏ ବନ ପରିମଳ ନାନା କୁସୁମେ ନଦୀ ଜଳ ମଳୟ ପବନ ଶୀତଳ ତରୁ ପଲ୍ଲବ ଭୃଙ୍ଗ ମେଳ ବହନ ଯାଅ ଗୋପପୁର ନିଜ ପତିକୁ ସେବା କର ପାରିବ ମୋତେ ବସା ବାନ୍ଧି ତୁମ୍ଭେ ସେ ଦୁହୁଥିବ ଛନ୍ଦି ସ୍ତନ ନ ପାଇନ ବାଛୁରୀ କାନ୍ଦନ୍ତି ହମ୍ବାରାବ କରି ବାଳକ ଧରିଥିଲ କୋଳେ ପକାଇ ଅଇଲ ଯେ ତଳେ ଓଷ୍ଠ ଛିଣ୍ଡିଲା ଦନ୍ତ ଫୁଟି କାନ୍ଦନ୍ତି ତୁଣ୍ଡେ ଧରି ମାଟି ବହନ ନିଜ ଘରେ ଯାଅ ସ୍ତନ ପିଆଇ ଗାଈ ଦୁଅ ଯେବେ ଅଇଲ ବେଣୁ ନାଦେ ମୋ ରୂପ ଦେଖିବାକୁ ସାଧେ ଏବେ ଦେଖିଣ ମୋର ଦେହ ଯାଅ ଗୋ ଦଣ୍ଡେ ହେନ ରହ ସ୍ୱାମୀଙ୍କ ସଙ୍ଗେ ପ୍ରୀତି କର ଉଚିତ ଧର୍ମ ଗୋ ତୁମ୍ଭର ସ୍ୱାମୀର ଯେତେ ଇଷ୍ଟ ମାନ ଭାରତ ନୟ ବନ୍ଧୁଜନ ଏ ନିତ୍ୟ କର୍ମ ଗୋ ତୁମ୍ଭର ପୁଣି ବୋଲନ୍ତି ବେଣୁଧର ପୂର୍ବର୍ଜିଲା କର୍ମ ନେଇ ଯେ ଯାହା ସ୍ୱାମୀର ମିଳଇ ସେ ଯେଡ଼େ ହୁଏ ଅସୁନ୍ଦର ଦୁଃଖୀ ଦରିଦ୍ର ବ୍ୟାଧିକର ତାହାକୁ ନ କରିବ ମାନ ସେ ବିଷ୍ଣୁ ଦେବଙ୍କ ସମାନ ତାହାଙ୍କ ପାଦେ ଏକ ଚିତେ ସେବା କରିବ ବିରତେ ଏ ମାୟା ସଂସାର ବେଭାର ଯାହାର ଥିଲେ ବେଦବର ଏହା ଯେ ନ କରନ୍ତି ଲଭେ ନରକେ ଯାନ୍ତି ଅନ୍ତରାଳେ ପର ପୁରୁଷେ ମନ ଦେଇ ଯେ ନାରୀ ଏକାନ୍ତେର ମଇ ତାହାର ନାହିଁ ସୁଖ ଲେଶ ନରକେ ହୁଏ ପରବେଶ ନିନ୍ଦିତ ହୁଏ ନର ଲୋକେ ନିରାଶ ହୁଏ ସ୍ୱାମୀ ସୁଖେ
विधवा हुए जन्म सात जे नारी स्वामी अभकत मते अइला जेबे देखी एतेक पुरिलाणी आखि जे मते दूरे थाई चिंती मन वचन मते दियंती बेगे हुई भबु पार खंडई भ्रमता कर जे मोर निकटे रही से प्राणी मते न बजई माया रे होई छन छन विषया जड़े थाई मन से मते पाइब केमंत हसी बोलंती गोपीनाथ मुनि बोलंती राय शुण ଏହା कहन्ते नारायण गोपीए कृष्ण कथा शुणी चिंता विकले मने गुणी वज्र पड़िला जेह्ने सर बदनु नइला उत्तर निश्वास बहे खरतर सुखिला सुरंग धर दर्शने अधर कामड़ी कर जुगल शिरे ताड़ी चरण अंगुलीर अग्रे भूमि चिरंती काम व्यग्रे कंपई विकले शरीर बेनी नयनु बहे नीर चंदन कुंकुमर संगे लुह पड़ई कुच जुगे दुख सागरे निमजिले समस्ते लोचन बुझिले होइले मृत पिंड प्राय देखती प्रभु देवराय कृष्ण निष्ठुर वाक्य शुणी धर्म धर्म मने गुणी जार पाई गृहवास छाड़िलु जीवनर आस तार निष्ठुर कथा पाई जीवन दंडे न रही बेनी लोचन घसी करे कृष्ण को चाहिले सधीरे पादे पड़िले एका बेले कहती जीवन विकले शिर लगाई पाद पद्मे बोलई शोक गद गदे भोनाथ प्रभु भावग्राही एमंत बोल काहि पाई तू नहु जशोदा नंदन अनादि प्रभु निरंजन आंभे अभागी गोप नारी आउ कि जीवु गोपपुरी छाड़िलु विषय विषाद पाई तो हर पाद पद्म आंभଙ୍କୁ तेज काहि पाई तो बिना अन्य गति नाही तो पाद पंकजर मूले ज्ञानी चिन्हन्ति अंत काले से पाद पद्म आंभे पाई काहिंकि जीवु भावग्राही तोहर पाई दामोदर छाड़िलु सुतपति घर भजन्ति जे तोहर नाम ताहांकु नाही दुख श्रम आंभे तो पादे चित्त देई निराश होइलु गोसाई भयरे न पाइलु कूल तू बोलाऊ आदि मूल धर्म देवतांकर गुरु तोर महिमा महामेरु ଯାହା ବୋଲଇ ବେଦ ମତେ ଭୋନାଥ ଶୁଣ ଏକ ଚିତେ ଏ ଯେ ତୋହର ସାଧୁପଣ ସେବିବୁ ସ୍ୱାମୀଙ୍କ ଚରଣ ଏକଥା ଉଚିତ ତୋହର ଭୋନାଥ ଶୁଣ ଦେବହର ତୁଜେ ସକଳ ପ୍ରାଣୀଙ୍କର ଦେହ ଜୀବନର ଠାକୁର जे प्राणी तोहरे भजई ताहार जन्म बध नाही अनेक पुण्य करिथिले तो नाम स्मरियंत काले अभय ब्रह्मे से पसंती आंभर नाही भय भ्रांति आउ कि गोपपुरे जीवु पतित नय आपरिबु आंभर तेणे नाही आशा
तो नामे करिछु भरोसा मन की न जानू आंभर आशा विश्राम बाना तोर कालिंदी तीरे नित्य करी पूजिलु शंकर गौरी बर मागिलु आम्भे जाहा बनाथ न जानू की ताहा आंभर वस्त्र चोरी करी तुझे बोलाऊ नर हरि रमिबी बृंदावने मुहि नियम कलु वेणु छुई आंभर साक्ष्य ए मुरली किंपापा स्वरू बनमाली तोहर जेबे दया नाही किंपाराइलु वेणु बाई आंभर मन निज घरे बुड़ाई थिलु मुहासरे श्रवणे मुरली शुभिला कर चरण न चलिला जीवन हारिला आंभर एबे तो करिलु निष्ठुर भोनाथ कर प्राण रक्षा आम्भे पाइलु तेणु दीक्षा तुम्भ धरु सुधारस आंभर मुखरे बरस जीवन रख नंद बाळ आंभर पुरिला टीकाळ लिभाओ रस मुखे देई दास बसळ भावग्राही जेबे न रखु बनमाली मरिबु सकळ गुआली हत्या होइब तोर कंध शुणी हसंती आदि कंद गोपी बोलंती कृष्ण चाही पूतना प्राण अछने तू काहू रखिबु अनंत निश्चय होइलु अनाथ बोनाथ तोहर पୟରେ कमला सेवे निरंतरे आंभर प्रिय अटु तुही आशा न छेद भावग्राही तोहर पादर तुलसी माळ करिबु ब्रह्मराशि कबरी भार सज करी तो पादे सेविबु मुरारी तोहर पादे दृढ़ चिते मुनिए खोजुथांती नित्ये से पादे पशिलु शरण जीवन रख नारायण तोर चरणे नर हरि स्तन बदन शिरे धरी आंभर पाप हृदु जीव शरण रख पद्मनाभ तोर सुंदर मुख देखी पिछाड़ न पारु जे आखि तोहर रूप हृदय गुणी ब्रह्मांडे जेते कतरुणी के देह धरिब निर्भरे शुणिला नाही तिनि पुरे तोहर रूप देखिबने पुलक हंती तरु गणे बोलंती सुख मुनिवर शुण हे कुरु रस सार देखिण गोपींक विकल दया बसिला दिमूल आनंदे बेनी भुज तोड़ी आस बोइले बनमाली तक्षणे पाइला जीवन हरस गोपींकर मन कृष्ण को बेढ़िले जुवती गगने जेने तारापति गोपी तो स मन होई पुष्प लोड़ंती बने जाई माला गुंथिले जत्न करी बर करिले नर हरि कालिंदी बाली कुदे जाई गोपींक मध्ये भावग्राही मायारे जोग बळे हरि 16,000 रूप धरी होइले बेनी बेनी जन गोपीर मिले भगवान रति पंडित बलवंत तोषिले गोपींकर चित कृष्ण बामण रस पाई गोपी बोलंती गर्भ वही आंभर प्राय भाग्यवंत नाही नोहिबे जगत रमिलु
पुरुष आरंभ होइबे से बस कृष्ण भक्ति आम्भ प्राय स्वर्गे नहिले देवताए हेमंत मने गर्व करी ताहा जानिले नर हरि गोपीଙ୍କ मन ଜାଣିବାରେ माया ବିହିଲେ ନଦୀ ତୀରେ ଗୋଟିଏ ବୃନ୍ଦାବତୀ ନାମେ ଥିଲା ସେ କୃଷ୍ଣ ସନ୍ନିଧାନେ ପୂର୍ବେ ସେ ତପସ୍ୟା କରି ଗୋବିନ୍ଦ ତାର ଭୁଜ ଧରି ଛନ୍ଦିଲେ ଗୋପୀଙ୍କର ମନ କୃଷ୍ଣ ହୋଇଲେ ଅନ୍ତର୍ଧ୍ୟାନ ବୋଇଲେ ଦାସ ଜଗନ୍ନାଥ ମନେ ନିରୋପି କୃଷ୍ଣ ପଥ ମୋହର ମନ ଗୋଡ଼ାଇଲା କୃଷ୍ଣଙ୍କୁ ଭେଟ ନ ପାଇଲା ବାହୁଡ଼ି ହୋଇଲେ ନିରାଶ ସୃଜନେ ବୃନ୍ଦାବନେ ପଶ ମୋହ ବାହରେ କିଅ ନାହିଁ କାହିଁ ପାଇବି ଭାବଗ୍ରାହୀ ଆମର ହୀନ ମୋର ବୁଦ୍ଧି କୃଷ୍ଣ ଚରଣେ ମନ ଖେଦି ମୁଛାର ପାଇବଇ କାହିଁ ଯାହାର ଆଦି ଅନ୍ତ ନାହିଁ ସୁଜନ ଜନକର ହିତ କହଇ ପ୍ରଜଗନ୍ନାଥ इति श्रीमद्भागवते महापुराणे दशम स्कन्धे रासक्रीडायां श्रीकृष्ण अंतर्ध्यान नाम प्रथम अध्याय। द्वितीय अध्याय। श्रीशुक उवाच शृण राजन तोषमने कृष्ण जे गले अंतर्ध्याने गोप युवती नदी कूले घड़िके जानिले सकले कृष्ण न देखी वन घरे भये चिंतन्ति से कातरे कंपन्ति चौदिग चाहि रजनी अर्धछि होई श्रीकृष्ण माया घेनी मेघे मिलिले शशांकर लागे देखिबी कल गोप नारी कांदन्ति कृष्ण नाम धरी भोनाथ आसतु बहन मेघ आच्छादिला गगन विशेषे যমুনার তীরে মেঘ অন্ধার বন ঘোরে অনাথ করি গলু কাহি অন্ধারে পথ নদী সই এমন্তে করন্তি রোদন ক্ষণ ক্ষণকে অচেতন चिंता सागर महाघरे रोदन कले उच्च स्वरे बाळुत प्राय होई कांदी एक आरेक छंदा छंदी कृष्णर गति अनुराग अळप हास मुख भंग मधुर चाहिबार रसे मन निवेशी कृष्ण पासे बालुत काळू जेते कला सुमरी गोविंदर लीला मन निवेशी कृष्ण देहे गोपी पड़िले शोक मोहे पुणी उठिले ज्ञान पाई कहती बाई प्राय होई केवले मोहि नारायण से बोलो मोहरी चरण केवले मोहि नंद बाल देख मो सिरे गुंजमाल पुणी गोपी आगसरी बोलई देखिली मुहरी जानई एही
পথে গলা মুরলী ঘেনি নন্দ বলা পুଣି উঠিলে ধাতিকারে পশিলে লতা কুঞ্জ ঘরে খোজନ୍ତି পশি বনে বন ডাকନ୍ତି আস নন্দনান ବାତୁଳଙ୍କର ପ୍ରାୟ ହୋଇ ପୁଛନ୍ତି ଆକାଶକୁ ଚାହିଁ ବୋଲନ୍ତି ଚାହିଁ ତରୁଗଣ ତୁମ୍ଭେ ଦେଖିଲ ନାରାୟଣ କ୍ରୋଟ ଭିତରେ ଥୋଇଅଛ একথা অটই প্রত্যক্ষ অস্বস্থ বট প্লক্ষ বৃক্ষে তুম্ভে কি দেখিল প্রত্যক্ষে পণস অসন বকুল চম্পা বরুণ নাগেশ্বর বিশেষে উচ্চ বৃক্ষট দেখি যে থিব নন্দ চাট মধুর হাসে আম্ভ মন বাঁধিন নেলে নন্দনান হে কুরু বেলি নাগেশ্বর চম্পাপু নাগ কনিয়র তুম্ভ পীরতি ঘেনি চিতে গোবিন্দ গলে কিয়ে পথে তুজে তুলসী হরি প্রিয়া লুচাই করুଅଛୁ মায়া গোবিন্দ হৃদে লম্বি থাউ আম্ভে পচারিলে ন কহু আম্ভে তো কথা ভলে জানি তুজে আম্ভর সপতণী মালতী মলি যাই জুই তুম্ভে দেখিল ভাবগ্রাহী কৃষ্ণর নখ ক্ষত লাগি নকুণ হইছ সুহাগী হে চ্যুত পণস পিয়াଳ অসন জম্বুক বিদার বেল বকুল নিম্ব যুথে গোবিন্দ গলে কিয়ে পথে তুম্ভে যে যমুনার তীরে রহিছ পর উপকারে কহ শ্রীকৃষ্ণ গলে কাହିଁ মরিবু তা মুখ ন চাহি জানতে দেখিলে বন দেশে অবনী নদী সই ঘাসে তুম্ভে যে যমুনার তীরে রহিছ পর উপকারে কহ শ্রীকৃষ্ণ গলে কাହିଁ মরিবু তা মুখ ন চাহি জানতে দেখিলে বন দেশে অবনী নদী সই ঘাসে তাহাকু চাহি গোপ নারী ବୋଲନ୍ତି ଦେଖିଲୁ କି ହରି ଏଣେ ଯେ ଗଲେ କୃଷ୍ଣ ଧାଇଁ ତା ପାଦ ଲାଗି ତୋର ଦେଇ ପୁଲକ ହୋଇଅଛି ଦେଖ ଆମ୍ଭେ ଯେ ହୋଇଲୁ ନିରେଖ ହରିଣୀ ଯୁଥକୁ ଅନାଇ କହନ୍ତି ଶୋକ ଭର ହୋଇ ଆମ୍ଭେ ଜାଣିଲୁ ସତ୍ୟ ଆଜ ତୁମ୍ଭେ ଦେଖିଲ ଦେବରାଜ ହରି ଚରଣ ଯୁଗ ଦେଖି ନିର୍ମଳ କଲ ଚର୍ମ ଆଖି ଏକ ଗୋପିକା ପଛେ ଥାଇ ବୋଲଇ ଗୋପୀଙ୍କି ଅନାଇ ବହନ ଆସଲ ଲେଉଟି
ଦେଖ ଗୋ କୁନ୍ଦମାଳ ଗୋଟି, ଯେ ନାରୀ କୃଷ୍ଣ ଘେନି ଗଲା, ଏ ମାଳ ତାର ହୃଦେ ଥିଲା। କୃଷ୍ଣର ଆଲିଙ୍ଗନ କାଳେ, ଛିଡ଼ି ଗୋ ପଡ଼ିଅଛି ତଳେ। ତେଣୁ ସେ ସୁଗନ୍ଧ ଏ ହାର, ଏବେ ପାଇବା ଦାମୋଦର। ପ୍ରିୟାର କନ୍ଧେ ଦେଇ ହାତ, ଏ ପଥେ ଗଲେ ଗୋପୀନାଥ। ପଦ୍ମ ଗୋଟିଏ ଘେନି କରେ, ବୃକ୍ଷେ ଯେ ଫଳ ପୁଷ୍ପ ଭରେ। ପଶି ଯେ ଗଲେ ଏହି ବାଟେ, ଦେଖିଣ ନମନ୍ତି ଉଚାଟେ। ପୁଣି ଗୋପୀଏ ବୃକ୍ଷେ ଚାହିଁ, ମାଳତୀ ଝାର ଦେହେ ଥାଇ। ବୋଲଇ କେତେ ସୌଭାଗୀ, ଦେଖ ଗୋ କୃଷ୍ଣ ନଖ ଲାଗି। ପୁଲକ ହୋଇଛି ଶରୀର, ଯେଣୁ ଲାଗିଲା କୃଷ୍ଣଙ୍କର। ଏମନ୍ତେ ହୋଇ ଉନ୍ମତ୍ତ, କୃଷ୍ଣର ପାଦେ ଦେଇ ଚିତ୍ତ। ଏକ ଗୋପିକା ଗୋସରି, କୋଳେ ଚାପିଲା ଗୋପ ନାରୀ। ତାହାର କୁଚେ ମୁଖ ଦେଇ, ନିର୍ଭୟେ ଦେଲା ପକାଇ। ବୋଲଇ ମୁହିଁ ନାରାୟଣ, ଶୋଷିଲି ପୂତନାର ପ୍ରାଣ। ମୋତେ ଲୋ ଭଜ ଗୋପ ନାରୀ, ଚାପଇ କରେ କର ଧରି। ଏକ ଗୋପିକା ପଛେ ଥିଲା, ପୟର ଛନ୍ଦି ପକାଇଲା। ବୋଲଇ ମୁହିଁ ଦାମୋଦର, ପାଦେଶ କଟ କଲି ଚୂର। ଏକ ଗୋପୀକୁ କରି କାନ୍ଧେ, ପକାଇ ବୋଲଇ ଆନନ୍ଦେ। ଦେଖ ମାଇଲି ତୃଣାବର୍ତ୍ତ, ମୁଁ ସେ ଲୋ ଯଶୋଦାର ସୁତ। କେ ଗୋପୀ ଉଦୁଖଳେ ଟାଣି, ଗୁରୁଣ୍ଡେ ବଜାଇ କିଙ୍କିଣୀ। ବୋଲଇ ମତେ ସେବା କର, ମୁଁ ସେ ଲୋ ଯଶୋଦା କୁମର। କେବେନି ରାମ କୃଷ୍ଣ ହୋଏ, ବାଛୁରୀ ଗୋପାଳ ଥକାଏ। ପୁଣି ଏକଇ ଗୋପୀଏ, ହୋଇଲା ବସାସୁର ପ୍ରାଏ। ଏକ ଗୋପୀଏ ଧରି କରେ, ବୁଲାଇ ପିଟିଲା ବୃକ୍ଷରେ। ବୋଲଇ ମୁହିଁ ଦାମୋଦର, ଦେଖ ମାଇଲି ବସାସୁର। ଆର ଗୋପିକା ବୃକ୍ଷ ଡାଳେ, ଧରି ଚିରିଲା ବେନି ଫାଳେ। ବୋଲେ ମୁଁ ଯଶୋଦା କୁମର, ଦେଖ ଚିରିଲି ବକାସୁର। କେ ବୃକ୍ଷ ଡାଳେ ମୁଖ ଦେଇ, ଗୀତ ସୁସ୍ୱରେ ବେଣୁ ବାଇ। ଏକର କନ୍ଧେ ଦେଇ ହସ୍ତ, ଚାଲଇ ଯେହ୍ନେ ଗୋପୀନାଥ। ବୋଲଇ ମୁହିଁ ବେଣୁଧର, ଦେଖ ଲୋ ଚାଲଇ ସୁନ୍ଦର। ପୁଣି ଗୋପୀଏ ଆଗସରି, ବୋଲଇ ହୃଦେ ହସ୍ତ ମାରି। ଇନ୍ଦ୍ର ଛାରକୁ କିମ୍ପା ଡର, ଆଜ ତୋଳିବି ଗିରିବର। କେତେ ଲୋ ବରଷିବ ଆଜ, ବଜ୍ରପାଷାଣ ଦେବରାଜ। ଶାଢ଼ୀ ପାଲଟି ବାମ କରେ, ତୋଳିଲା ଅଙ୍ଗୁଳି ଉପରେ।
ଗୋପିକା ବେଗେ ଧାଇଁ ଆରେ କସିରେ ପାଦ ଦେଇ ବୋଲଇ ପଳାଅ କାଳିଅ କାଳିନ୍ଦୀ ଭିତରେ ନରହ ଖଳନାଶନ ବାନା ମୋର ଅମୃତ କରିବଇ ନିର କେ ଗୋପୀ ଡାକଇ ସୁସ୍ୱରେ ନୟନ ଭୁଜ ଧାତିକାରେ ଅନଳଲି ଭାଇ ବିମୋହି ବସଲ ମୁଖେ କର ଦେଇ କେ ଗୋପୀ ଫୁଲ ମାଳ ଘେନି କୋପେ ବୋଲଇ ଶିର ଝୁଣି ଲବଣୀ ଖାଉ ତୁ ଚୋରାଇ ରୋଳେ ବାନ୍ଧିବି ତୋତେ ନେଇ ଏମନ୍ତେ ଗୋପୀ ବାଇ ପଣେ ରାତ୍ରେ ବୁଲନ୍ତି ବନେ ବନେ ଯାଉଁ ଦେଖିଲେ ବାଲି କୁଦ ପଡ଼ିଛି ଗୋବିନ୍ଦର ପାଦ ଚିହ୍ନିଲେ କୃଷ୍ଣ ପାଦ ବୋଲି ଗୋପୀ ଧାଇଁଲେ ପେଲା ପେଲି ଧ୍ୱଜ କୁଶ ପଦ୍ମ ଚିହ୍ନ ଦେଖି ଆନନ୍ଦ କଲେ ମନ କୃଷ୍ଣର ପାଦ ଅନୁସରି ବନେ ଚାଲନ୍ତି ଗୋପ ନାରୀ ପୁଣି କେତେହେଁ ଦୂର ଯାଇ ବୋଲନ୍ତି କୃଷ୍ଣ ପାଦ ଚାହିଁ ଦେଖ ଗୋ ଚରଣ ପାଖର ପଡ଼ିଛି କାହାର ପୟର ଯାହାକୁ କୃଷ୍ଣ ଘେନି ଗଲା ସେ ତାର ପାଶେ ଯାଉଥିଲା ଧନ୍ୟ ଗୋ ତାହାର ଜୀବନ ମୋହିଲା ଯଶୋଦା ନନ୍ଦନ କେତେ କୃଷ୍ଣେ ଆରାଧିଲା ଏକାନ୍ତେ କୃଷ୍ଣଙ୍କୁ ରମିଲା ଯେ ପାଦ ବ୍ରହ୍ମା ତ୍ରିପୁରାରୀ ଲଭିବା ପାଇଁ ଆଶା କରି ଲକ୍ଷ୍ମୀ ଯା ସେ ବହି ନିରତେ ଏତାହା ଲଭିଲା କେମନ୍ତେ ଏହାର ପାଦ ବର୍ଣ୍ଣ ଚିହ୍ନ ଦହଇ ଆମ୍ଭର ଜୀବନ କୃଷ୍ଣ ଧର ସୁଧା ପାନ ଯାହାଟି ଗୋପୀଙ୍କ ଜୀବନ ଏକାନ୍ତେ ନେଇ ପାନ କଲା କେତେ ଗୋ ତପ କରିଥିଲା ପୁଣି ନ ଦେଖିଲେ ପୟର ଗହଳେ ଅଛି ତୃଣାଙ୍କୁର ବୋଲନ୍ତି କୋମଳତା ପାଦ ଯେଣୁ ପାଇଲା ତୃଣେ ଖେଦ ତେଣୁ ତାହାକୁ କାନ୍ଧେ କଲେ ନଦୀ ସେ ପାଦ ଚିହ୍ନ ଭଲେ ପୁଣି କ୍ଷଣକେ ପାଦ ଦେଖି ଗୋପୀଏ ଚାହାନ୍ତି ନିରେଖି ଦେଖ ଗୋ କୃଷ୍ଣର ପୟର ଅଧିକେ ଦିଶଇ ଗଭୀର କନ୍ଧରେ ତୋଳିଲେ ତାହାରେ ଚରଣ ଗଳି ଗଲା ଭାରେ କୃଷ୍ଣ ଯାହାକୁ ଘେନି ଗଲା ଏଠାରେ କବରୀ ଖୋସିଲା କନ୍ଧୁ ଓଲାଇ ତାର ଅର୍ଥେ ଫୁଲ ତୋଳିଲା ପରା ଏଥେ ଅଗ୍ରପାଦରେ ଠିଆ ହୋଇ ଦେଖ ଏ ଚିହ୍ନ ତ ଦିଶଇ ଦେଖ କାମିନୀ ଦୁଷ୍ଟପଣ ବସବ କଲା ନାରାୟଣ ରମଣ କଲେ ତାର ତୁଲେ କଥା ରଖିଲେ ମହି ତଳେ ଶ୍ରୀ ଶୁକ ଉବାଚ ଶୁଣ ପରୀକ୍ଷ ରସ କେଳି
ଯାହାକୁ ନେଲେ ବନମାଳୀ ସେ ଗୋପୀ କୃଷ୍ଣ ପଛେ ଥାଇ ଗରବ ମନେ ବିଚାରଇ ମୁଁ ସେ ମୋହିଲି ହରି ଚିତ ମତହୁ ନାହିଁ ଭାଗ୍ୟବନ୍ତ ତାହା ଜାଣିଲେ ଭାବଗ୍ରାହୀ ଗର୍ବ ବହିଲା ଏହା ଦେହି ମାୟା ମୋହିଲେ ଗୋପୀ ମନ କୃଷ୍ଣଙ୍କୁ ବୋଲଇ ବଚନ ଭନାଥ ନ ପାରଇ ଯାଇ ନିୟତୁ କନ୍ଧରେ ବସାଇ ମୋହରେ ଅଛି ଯେବେ ମନ ବିଶେଷେ ଘୋର କୁଞ୍ଜବନ ମୁଁ ଏବେ ନ ପାରଇ ଚାଲି ଶୁଣି ହସିଲେ ବନମାଳୀ ବୋଇଲେ ବସ ମୋର କନ୍ଧେ କୃଷ୍ଣ ବସିଲେ ବାଲି କୁଦେ ଶୁଣି ଗୋପିକା ତୋଷ ହୋଇ ବସିଲା କୃଷ୍ଣ କନ୍ଧେ ଯାଇ ଉଠିଲେ ପ୍ରଭୁ ଚକ୍ରଧର କାମିନୀ ଧରି ଅଛି ଶିର କେତେ ଦୂର କୃଷ୍ଣ ଯାଇ ଅନ୍ତର ହେଲେ ଭାବଗ୍ରାହୀ ଗୋପୀ ପଡ଼ିଲା ମୁଖ ମାଡ଼ି ରୁଧିର ବହେ ଓଷ୍ଠ ଛିଡ଼ି ଦଣ୍ଡେ ହୋଇଲା ମୂରୁଛିତ ଉଠିଲୁ ଅଡ଼ଇ ଗୋପୀନାଥ ସେ କାହିଁ ପାଇବ ମୁରାରି ଗର୍ବ ଗଞ୍ଜନ ନର ହରି ବିକଳେ ଚଉଦିଗେ ଚାହିଁ କାନ୍ଦଇ ମୁଣ୍ଡେ କର ଦେଇ ଆସ ବହନ ଗୋପୀନାଥ ଗହଳେ ନଦୀ ସଇ ପଥ ମତେ ନିଶୟ ନାଶ କଲୁ ଗୋପୀଙ୍କ ସଙ୍ଗ ଛଡ଼ାଇଲୁ କି ଦୋଷ କଲି ମୁହିଁ ତୋରେ ନିବେଶି ଗଲୁ ବନ ଘରେ ଏମନ୍ତେ କାନ୍ଦଇ ତରୁଣୀ କୃଷ୍ଣ ହସିଲେ ତାହା ଶୁଣି ଗୋପୀ ଯେ ଯାଉଥିଲେ ବନେ ତାର ବିକଳ ଶୁଣି କନେ ନିକଟେ ମିଳିଲେ ତାହାର ବୋଲନ୍ତି ଧରିବେନି କର ସଚେତ କରି ପଚାରିଲେ ବୋଲନ୍ତି ଥିଲୁ କୃଷ୍ଣ ତୁଲେ ତୋତେ ପକାଇ ଘୋର ବନେ ଗୋବିନ୍ଦ ଗଲେ କୋପ ମନେ ଏଡ଼େ ନିଷ୍ଠୁର ତାର ଦେହି ପୁତନା ପ୍ରାଣ ଅଛି ଖାଇ ଅନେକ ହତ୍ୟା ଅଛି କରି ଏବେ ଖାଇବ ଗୋପ ନାରୀ କାହିଁକି ଯିବୁ ଘୋର ବନେ ଅଇଲୁ ତାର ବେଣୁ ଶୋନେ ଛାଡ଼ିଲୁ ଗୃହ ସୁତ କାନ୍ତ ଏ ବନେ ହୋଇଲୁ ଅନାଥ ଏମନ୍ତ ପଥ ଅନୁସରି କାନ୍ଦନ୍ତି କୃଷ୍ଣ ନାମ ଧରି ଗହନେ ପଶିଲେ ସକଳେ 16,000 ଏକାବେଳେ ବୃକ୍ଷ ଗହଳ ଛାୟା ଦେଖି ଅନ୍ଧାର ପ୍ରାୟ ଉପଲକ୍ଷୀ ଭୟେ ବାହୁଡ଼ିଲେ ସକଳେ ପୁଣି ମିଳିଲେ ନଦୀ କୂଳେ ମନ ନିରୋପି କୃଷ୍ଣ ପାଦେ କାନ୍ଦନ୍ତି ଶୋକ ଗଦ ଗଦେ ଦେହ ସଂସାର ପାଶୋରିଲେ ମରଣ ପଥ ଆବୋରିଲେ କୃଷ୍ଣ ଚରଣେ ମନ ଦେଇ କାନ୍ଦନ୍ତି ଶୋକ ଭର
सुजन जने कर लये हरि चरित भागवत अमृत रसमय गीत एणे करिबा मन तोष कहई जगन्नाथ दास। तृतीय अध्याय गोपीए बसी बाली कुदे कांदती शोक गद गदे गोप्य उचुहो हो नाथ यशोदा कुमार तो जन्म कालु गोपपुर दारिद्र्य दुख तो न जानी आंभर घरे कमलिनी अनेक होइला संपद के कहू आंभर आनंद आंभ जीवन अटु तुही तो बिनु अन्य गति नाही तोर संपद भोग करी तो मुख चाहि दिन हरि मुरली नादे अणाइलु मुखु अमिय रस देलु घोर गहन बने थोई अनाथ करी गलु काहि एबे देखाओ पद्म मुख बारे जीवन आंभ रख भनाथ कमल लोचन देखाओ निर्मल बदन तो मुख कमलर तेजे शरद पद्म श्री गंजे से धने किणिलु आंभत एवने कलु तु अनाथ सुरत नाथ तु आंभर किणिला दासी आंबे तोर जाहाकू किणी बिना मूले केताकू छाड़े कह भले ताकू न लागे किता बोध वेद पुराणे ही बाद अनेक दुख अछु रखी एबे तू कलु निरिमाखी विषौदक घासुर इंद्रवर सामहा घर बन नल षंढा मुखु तू नाथ रखिछु आंभको तोहर पाद आश्रय करी जन्म मरण को न डरी तू नहु यशोदा कुमार जीवन अटु प्राणी कर सकल जंतु हृदय थाई अंतर जाणु भावग्राही तोते चिंतिला वेद वर नासिलु अवनीर भार तेणु जादव कूले जात तोहर नाही आदि अंत भवृषि वंश चूड़ामणि आंभर शिरे दियो पाणी तोहर कर ब्रह्म राशि शरण जन भय नाशी पद्महु अति सुकुमार कमला बरी अछि वर तोहर पद्म पाद दुई बने गोरुक पछे थाई प्रणत देहि पापनाश जलधि तनया निवास सहस्र फणा कालियर सुंदर कला जे पयर आंभर कुचे ताल गाओ काम नल तुली भाओ तोहर मधुर वचन हृदय भावंती मुनिजन आम्भे तोहर परिवारे मूर्छित होइलु मुरारी तोर धरु सुधा दे जीवन रख भावग्राही तोर चरित सुधा वारी कविए जाहा गान करी जन्म मरण तापनाशे दुरित मान देहु धंसे मंगल करे श्रुति पथे जे ताहा विचारे जगते गुणई होई उन्नमता जे नर निश्चय बड़ दाता तोदर हसित बदन कोमल मधुर वचन ध्यान मंगल तो विहार एकांत कथा हृदहार कपट प्राय तोर रीति आंभर मन ए दहंती तू नाथ गोरुकर मेले कानने जाऊ जेते बेले
कोमल पाद पद्म चाहि आम्भर हृदय दहई कंटा पाषाण तृण लागी न पूर्ण भये दुख भागी जेबे लोचने देखूं ताहा तेबे से स्थिर हुए हिया बनू जे आसु दिन अन्ते बाहार होई देखूं पथे कपळे कुटीर कुन्तळ हृदे लम्बई बनमाळ गोरज देखी तोर देहे आम्भ जीवन काम दहे तोर भय पद्मपाद शरण जनक संपद कमला दंडे न छाड़ई आपद काले जहा ध्याई अनेक सुख प्रसरई रख आम्भଙ୍କୁ स्तने देई सुरत पणे बलियार शोक विनाशे प्राणीकर सुस्वरे वेणु जे अधरे जन्म मरण ताप हरे तुसे अधर सुधारस देई आम्भर मन तोष गोरु चराई जाऊ बने तोते न देखिले नयने निमेष जुग प्राय मणु गुरु गौरव कुन गणु तू जेते बेळे गोपे पशु पथे मुरली नाद घोषु कुटीर कुन्तळ बदन देखि न चलई नयन पतित नय बंधु भाई आम्भे छाड़िलु तोर पाई सुस्वरे बाऊ वेणु गीत आम्भे होइलु मूर्छित रात्रे आनिलु घोर बने आम्भଙ୍କୁ तेजिलु केशने एरे निर्दय तो शरीर विश्वास नासिलु आम्भर शुणी तो एकांत वचन हृदय दहई मदन अल्प हास मुख देखी पिछाड़ी न पारु जे आखि तोहर श्रीमुख नाई आम्भर मन नर होई आम्भ आरत खंडिबारे तोहर जन्म गोपपुरे मंगल करई संसार हेळे गंजई तम घर तो पादु अन्य गति नाही निराश न कर गोसाई जे बड़ पाद आम्भे धरी स्तने न चापु गोप नारी कर्कश स्तन जे आम्भरी ह्रास करिब बोली डरी से पाद घेनी तृणाकुरे जेते बुलिलु कुंज घरे न पूर्ण क्षत होए पाद मनरे न लघु विषाद तोहर दास जगन्नाथ से पादे रख गोपीनाथ बुड़िली घोर भव जले उधरी थुअने कूले इति श्रीमद्भागवते महापुराणे पारमहंस्यां संहितायां रासक्रीडायां गोपीगीतं नाम तृतीय अध्याय। चतुर्थ अध्याय। श्रीशुक उवाच कहन्ति शुक महामुनि शुण राजन चूडामणि हेमन्ते वने गोपनारी कान्दन्ति कृष्ण नाम धरी जीवन कृष्ण पादे देई दिश आकाश न दिशई शरण रक्षण गोपाल देखन्ति गोपींक विकल भावकु निकट मुरारी गर्भ जे कले गोपनारी बने अनेक दुख देई तोष होइले भावग्राही जेसने चंचल बिजुली गोपींक मध्ये आसी मिली नीर शरीर पीतवास मुख पंकजे मंदहास कंठे लंबई बनमाळ सुंदर मदन गोपाळ
ଭୁଜ ବିସ୍ତାରି ନରହରି ଡାକନ୍ତି ଆସ ଗୋପନାରୀ। ଗୋପୀ ଚାହିଁଲେ ତାହା ଶୁଣି ମଧ୍ୟେ ବିଜୟ ଚକ୍ର ପାଣି। ଜୀବନ ପାଇଲେ ସକଳେ ଗୋପୀ ଉଠିଲେ ଏକାବେଳେ। ପତଙ୍ଗ ନଳକୁ ଚାହିଁ ଯେହ୍ନେ ପଡ଼ନ୍ତି ବେଗ ହୋଇ। ବହନ ବେଢ଼ିଲେ ମୁରାରୀ ଧନ୍ୟ ଜୀବନ ବ୍ରଜ ନାରୀ। ଅଙ୍ଗୁଳି ଛନ୍ଦନ୍ତି କେକରେ ଚରଣ ଭିଡ଼ନ୍ତି ନିର୍ଭରେ। ପଣତେ ବାନ୍ଧି ବନମାଳି ଆନନ୍ଦେ ଦେଲେ ହୁଳହୁଳି। କେ କୁଚ ପରେ ଆଲିଙ୍ଗନ କେ ମୁଖେ ଦିଅନ୍ତି ଚୁମ୍ବନ। କେ ଗୋପୀ ଅଧରେ ଅଧର ତାମ୍ବୁଳ କରନ୍ତି ଆହାର। କେ ଗୋପୀ ବେନି ପାଦ ତୋଳି ସ୍ତନେ ଚାପନ୍ତି ଗୋପବାଳୀ। କେ ଗୋପୀ ହୃଦେ କର ଜାକି କଟାକ୍ଷ କରି ଚାହେଁ ଆଖି। କେ ଦୂରୁ ଚାହେଁ କୋପ କରି ସୁରଙ୍ଗ ଅଧର କାମୋଡ଼ି। କେ ଯାଇ ନ ପାରେ ଗହଳେ ଧୀରେ ଚାହିଁବେନି ଡୋଳେ। ଚକ୍ଷୁ ବୁଜିଲା ରସ ଭରେ ଗୋବିନ୍ଦ ଦେଖିଲା ଭିତରେ। ଅଣ୍ଡାଳି କଲା ଲିଙ୍ଗନ ତାପ ଛାଡ଼ିଲା ଖେଦ ମନ। କେ ରୂପ ଦେଖି ଚକ୍ଷୁ ବୁଜି ପୁଲକ କଲା ରୋମରାଜି। ଆନନ୍ଦ ମନେ ଧ୍ୟାନ କଲା ଯୋଗୀଙ୍କ ପ୍ରାୟ ସେ ରହିଲା। କୃଷ୍ଣର ଦର୍ଶନେ ଆନନ୍ଦ ଛାଡ଼ିଲେ ଚିନ୍ତା ମନୁ ଖେଦ। ବ୍ରହ୍ମ ସମାଧି ଲଭି ଯେହ୍ନେ ନିଶ୍ଚଳ ହୁଅନ୍ତି ଯୋଗ ଧ୍ୟାନେ। ତକ୍ଷଣେ ଉଠିଲେ ମୁରାରୀ ଆବୋରିଛନ୍ତି ବ୍ରଜ ନାରୀ। ବ୍ରହ୍ମ ଯେ ସନେ ଗୁଣବନ୍ତ ଅଧିକ ଶୋଭା ଗୋପୀନାଥ। ଗୋପୀଙ୍କି ଘେନି ବନମାଳି ଯମୁନା ବାଲି କୁଦେ ମିଳି। କୁନ୍ଦ ମନ୍ଦାର ଫୁଲ ଗନ୍ଧ ବିକାଶେ ଭ୍ରମର ସମ୍ପଦ। ଶରଦ ଚନ୍ଦ୍ର ଯେହ୍ନେ ଝଳି ନିର୍ମଳ ବିରାଜଇ ବାଲି। କୃଷ୍ଣର ପାଇ ଅଙ୍ଗ ସଙ୍ଗ ତାପ ଛାଡ଼ିଲେ ଗୋପୀ ବୃନ୍ଦ। ବ୍ରହ୍ମ ବିଚାରେ ଜ୍ଞାନ ପାଇ ଯେହ୍ନେ ପଣ୍ଡିତ ତୋଷ ହୋଇ। ପାଲଟି ପାତିଲେ ବସନ କୃଷ୍ଣଙ୍କୁ ବସାଇ ଆସନ। ଯାହାଙ୍କୁ ହୃଦେ ଯୋଗୀ ଜନେ ବସାନ୍ତି କଳ୍ପିତ ଆସନେ। ଗୋପୀଙ୍କ ଭାବ ହୃଦେ ଘେନି ମଧ୍ୟେ ବିଜୟ ଚକ୍ର ପାଣି। ଅଶେଷ ବ୍ରହ୍ମାଣ୍ଡ ଠାକୁର ରୂପେ କି ଦେବା ପଟାନ୍ତର। କୃଷ୍ଣ ବସାଇ ଗୋପୀ ଜନେ ଚାହାନ୍ତି କଟାକ୍ଷ ନୟନେ। ହରିର ବେନି ଭୁଜ ଧରି କୋପେ ବୋଲନ୍ତି ଗୋପନାରୀ। ବୋଲନ୍ତି ଶୁଣ ପ୍ରାଣନାଥ ଆମ୍ଭେ ଦେଖିଲୁ ବିପରୀତ। ଭଜନ୍ତା ଜନେ କେ ଭଜଇ ନ ଭଜିଲେ ବା ଭଜେ କେହି। ଭୋନାଥ ତୋହର ପରାଏ ଭାବେ ନ ଭଜନ୍ତି ଥୋକାଏ। କେବେ ନିକୁଳ ନ ଭଜନ୍ତି ଭୋନାଥ ଫେଡ଼ ମନୁ ଭ୍ରାନ୍ତି। ଶୁଣି ବୋଲନ୍ତି କୃଷ୍ଣ ହସି ବରଦ ଯୁବତୀ ଆଶ୍ୱାସୀ। ଶୁଣ ସକଳ ଗୋପନାରୀ ଯେ ଯାହା ଭାବେ ପ୍ରୀତି କରି। ଏକ ଆରେକ ଉପକାରେ ଭଜନ୍ତି ସଂସାର ବ୍ୟବହାରେ। ତହିଁ ସୁହୃଦ ଧର୍ମ ନାହିଁ ଭାବନ ଦେଖିଲେ ଛାଡ଼ଇ। ଭାବନ ଦେଖିଲେ ଭଜଇ ତାତ ଜନନୀ ପ୍ରାୟ ହୋଇ। ତାଙ୍କର ବୋଲି ବଡ଼ ପଣ ସେ ପାଇ ବିଷ୍ଣୁର ଚରଣ। ଥୋକେ ଭଜିଲେ ନ ଭଜନ୍ତି ଆତ୍ମବଡ଼ିମା ପ୍ରକାଶନ୍ତି। ସେ ଗୁରୁ ଦ୍ରୋହ ପାପ ପାଇ କିଏ ବା ଆତ୍ମା ରାମ ସେହି। ଶୁଣ ଗୁଆଳି ସାବଧାନେ ମୋତେ ଭଜନ୍ତି ଯେତେ ଜନେ। ତାହାଙ୍କୁ ଭଜେ ଅବା ନାହିଁ
मते से भकत जानई मते भकति जे करती एमंत होए तांक मति दरिद्र जेने धन पाई प्राणु अधिक संभाळई पुणी हराई सेहि धन विषाद होए तार मन भाळई धने मन देई क्षुधा तृषाहि न लागई पुणी प्राप्त होए धन आत्मारु अधिके जतन तेसने होई मोर लोके भकति करुथांति थोके तुम्भे ते मंत प्राय होई मोहर पदे चित्त देई लोक व्यवहार वेद पथ छाड़ी भजिल विरत पछे मुथाई तुम्भ तुले भकति जानिलई भले मते न कर तुम्भे रोष मु तुम्भ पुराई व्यास तुम्भर भाव मु जानई छंद कुटीर माया नाही अनेक काले हे तुम्भर सुझी न पारे उपकार गृहर मायार सांकोळी भावे बाटिल गोपवाळी तुम्भर जन्म बंध नाही मते किणिल भाव देई मोर भकति जे लोड़ती से मोर पथ आवरती मुहि ठाकुर ताहाकर सुजन जनक व्यवहार कहई दास जगन्नाथ मु कृष्ण सेवकर भृत्य इति श्रीमद्भागवते महापुराणे परमहंस्यां संहितायां रासक्रीडायां गोपीशान्तनौ नाम चतुर्थ अध्याय पंचम अध्याय रासलीला रे नाना रस पंचम अध्याय प्रकाश श्री शुकवाच कहन्ति व्यासंक तनुज शुण परीक्ष महाराज गोपीए कृष्ण बोल शुणी चिंता छाड़िले मने गुणी से बाली कुदे ऋषिकेश आरंभ कले केली रस रास उसवे ब्रज नारी एकर करे आरे धरी अनंत माया जोग करी 16 सहस्र रूप धरी गोपी के गोविंद गोटिए स्वर्गे देखती देवताए के कंठ तटे भिड़ित से चुंबन दियंती हर से कृष्णर देखी क्रीडा रस त्रिदशे होइले हरस गंधर्व जक्ष पसरी विमाने गगने संचरी देखती गोविंदर केली सकल स्वर्गलोके मिली धुंदुभि नाद गीत स्वरे कुसुम बरसंती शिरे गंधर्वे अपसरी मेले नृत्य करती रस भोले हरि विनोदे ब्रज नारी आनंदे वृंदावने पुरी बलय नुपुर सबदे किंकिणी ताल गीत नादे केही न शुणती चल कृष्णर माया जोग बल नीलमर्कत मध्य करी बेढ़ी सुवर्ण पाचेरी गोपींक मध्य श्रीरंग सुंदर कोटिए अनंग नृत्य करती गोप नारी गीते मोहिले नर हरि पाद चालती अंग भंगे भ्रुकुटी कुटीर अनंगे कुच मंडलु वस्त्र चढ़ी नाचंती देई करताली मुखेश होई श्रम झाल कबरी खसी फूल माल वस्त्र पड़ई फिटी तले कटी मेखला संभाले बिजुली जेने कला मेघे दिशंती गोविंदर लागे गोपीए मिली नृत्य रसे गावती गीत मन तोसे अति सुस्वरे कले गान शबद आवरिला वन एक गोपिका कृष्ण संगे आलाप कला गीत रागे षडज आदि पंच स्वर महिला कमलार बर
ସେନାଦ ଘେନିଆର ଗୋପୀ ଆଳାପ କଲା କନି ରୋପି ଧ୍ରୁବ ତାଳରେ ବିଶ୍ରାମିଲା ସାଧୁ ବୋଲନ୍ତି ନନ୍ଦ ବଳା କେଶ୍ରମେ କୃଷ୍ଣ ପାଶେ ଥାଇ ଭୁଜେ ଆଲିଙ୍ଗନ କରଇ କୃଷ୍ଣର କନ୍ଧେ ଦେଇ ହସ୍ତ ଶିଥିଳ ହେଲା ଛିନ୍ନ ବସ୍ତ୍ର କବରୀ ଫିଟି ଫୁଲ ମାଳେ ଅବନି ପଡ଼ିଲେ ଗହଳେ କୃଷ୍ଣର ଭୁଜ ଧରି ଗୋପୀ ଆଘ୍ରାଣ କଲା ଶ୍ୱାସ କ୍ଷେପି ଚନ୍ଦନେ ଶ୍ୟାମଳିଆ ହୋଇ ଉତ୍ପଳ ପ୍ରାୟକ ବାସଇ ଆଘ୍ରାଣ କରି ନାସାଗାରେ ରୋମାଞ୍ଚ ହୋଇଲା ଶରୀରେ ଏ ଗୋପୀ ନାଟ ଶ୍ରମ ପାଇ ଗୋବିନ୍ଦ କର୍ଣ୍ଣ ମୂଳେ ଯାଇ କୁଣ୍ଡଳ ତଳେ ମୁଖ ଦେଲା ଚୁମ୍ବନ୍ତେ ତାମ୍ବୁଳ ପାଇଲା କେ ଭୁଜ ଧରି କୁଚେ ଚାପି କେ ମୁଖେ ଚାହାନ୍ତି ନିରୋପି କଟି ମେଖଳା କ୍ଷୁଦ୍ର ଘଣ୍ଟି ଶବଦ କରି ନୃତ୍ୟ ଫୁଟି ଗୋବିନ୍ଦ କର ଦେଇ ଶିରେ ଶ୍ରମ ଛାଡ଼ିଲେ ସୁଖ ଭରେ କୃଷ୍ଣଙ୍କୁ କାନ୍ତ ପଣେ ପାଇ ଗୋପୀ ରମିଲେ ତୋ ସୋଇ ହରିର କଣ୍ଠେ ଭୁଜ ଦେଇ ତୋ ସେ ରମିଲେ ଗୀତ ଗାଇ ନୀଳ ଉତ୍ପଳ ଗୋପୀ କର୍ଣ୍ଣେ ଅଳକେ ଶୋହେ ଝାଳ ଶ୍ରମେ ବଳୟ ନୂପୁର ଶବଦେ ଗୋବିନ୍ଦ ନାଚନ୍ତି ଆନନ୍ଦେ ଭ୍ରମର ବାଦେ ନୃତ୍ୟ କରି ରାସ ଉତ୍ସବେ ବ୍ରଜ ନାରୀ କବରୀ ଫିଟି ଫୁଲ ମାଳ କଟି ମେଖଳା ଅସମ୍ଭାଳ ଏମତେ ନାନା ରସ ବନ୍ଧେ ଗୋବିନ୍ଦ ରମିଲେ ଆନନ୍ଦେ ବାଳକ ନିଜ ବିମ୍ବ ଦେଖି ଖେଳଇ ଯେହ୍ନେ ହୋଇ ସୁଖୀ କୃଷ୍ଣର ଅଙ୍ଗ ସଙ୍ଗ ଲାଗି ଗୋପୀ ହୋଇଲେ ସୌଭାଗୀ କେଶବ ସନସ୍ତନ ବାସ ଖସିଲେ ଭୂଷଣ ଶେଷ କୃଷ୍ଣର କ୍ରୀଡ଼ା ରସ ଦେଖି ତ୍ରିଦଶ ବଧୂ ଜନେ ସୁଖୀ ନକ୍ଷତ୍ର ଗଣ ଚନ୍ଦ୍ର ସଙ୍ଗେ ସକଳେ ପୀଡ଼ିଲେ ଅନଙ୍ଗେ ଗୋପାଳେ କୃଷ୍ଣ ରୂପ ହୋଇ ଲୀଳା ବିନୋଦେ ଭାବଗ୍ରାହୀ ଯାହାର ନାହିଁ ରୂପରେଖ ଗୋପୀଙ୍କି ଦେଲେ ଆତ୍ମସୁଖ ଗୋପୀଙ୍କ ମୁଖେ ଶ୍ରମ ଚାହିଁ ପୋଛନ୍ତି କରେ ଭାବଗ୍ରାହୀ ଯେ ଯାହା ଅଳଙ୍କାର ଭରି ଗୋପୀ ଚାହାନ୍ତି ନରହରି କୃଷ୍ଣର ନଖ କ୍ଷତ ପାଇ ଆନନ୍ଦେ ପୁଲକିତ ହୋଇ କୃଷ୍ଣର କର୍ମ ଗୁଣ ମୁଖେ କହନ୍ତି ଏକ କୁଆରେକେ ବ୍ରଜ କାମିନୀ ଘେନି ସଙ୍ଗେ ସ୍ତନ କୁଙ୍କୁମ କୃଷ୍ଣ ଅଙ୍ଗେ କରି ନିଯୁଥେ ଗଜ ଜେନେ ଗୋପୀଙ୍କ ଶ୍ରମ ଜାଣି ମନେ ପଶିଲେ କାଳିନ୍ଦୀ ଭିତରେ ଗନ୍ଧର୍ବେ ଗାବନ୍ତି ସୁସ୍ୱରେ ଗୋବିନ୍ଦ ଦେହେ ଗୋପ ନାରୀ ଜଳ ସିଞ୍ଚନ୍ତି କରେ ଧରି କଟାକ୍ଷେ ଚାହାନ୍ତି ଶ୍ରୀମୁଖ ଖଣ୍ଡିଲେ ଜନ୍ମ ବନ୍ଧ ଦୁଃଖ ବିମାନେ ଥାଇ ଦେବ ନାରୀ ପୁଷ୍ପ ବରସି ସ୍ତୁତି କରି ଗଜେନ୍ଦ୍ର ପ୍ରାୟ ରଙ୍ଗ ମେଳେ ଲୀଳା ବିନୋଦେ ନଦୀ ଜଳେ ଚନ୍ଦ୍ର କିରଣେ ବନଭୂମି ସୁନ୍ଦର ପ୍ରକାଶେ ଯାମିନୀ ଗୋପ ଅବଳା ଘେନି ସଙ୍ଗେ ହରି ରମିଲେ ଆତ୍ମା ରଙ୍ଗେ ତାହାର ନାହିଁ ରସ ଚ୍ୟୁତ ଚ୍ୟୁତ ନାମ ଯେଣୁ ଖ୍ୟାତ ଶୁଣି ଅଭିମନ୍ୟୁ ନନ୍ଦନ ଚାହିଁଲା ଶୁକଙ୍କ ବଦନ ସଭଏ କହି ମଧୁର ଶରଣେ ଦେଇ ନିକର ରାଜା ପରୀକ୍ଷିତ ଉବାଚ ଭମୁନି ଅସମ୍ଭବ ବାଣୀ ସଂଶୟ ଲାଗିଲା ତ ଶୁଣି ମନୁଷ୍ୟ ଅଂଶେ ଜନ୍ମ ହୋଇ ଅଖିଳ ବ୍ରହ୍ମାଣ୍ଡ ଗୋସାଇଁ ଅଧର୍ମ ନାଶିବାର ଆସେ ରୂପ ହୋଇଲେ ଯଦୁ ବଂଶେ ଧର୍ମ ପାଳକ ନର ହରି ସେ କିମ୍ପା ଅଧର୍ମ ଆବରି ଜଗତ ଜନ ଗୁରୁ ପିତା ଗତି ଅଗତି ଇଷ୍ଟ ଦାତା ଜାନାମ ମୁକତି ପସରା ସେ କିମ୍ପା କଲେ ପରଦାରା
निज महिमात्मार त से किंपा कले विपरीत कि अभिप्राय न जाणई संशय छेद मो गोसाई राजा बदन चाहि मुनि कहन्ति कृष्ण भाव घेनि श्रीशुक उवाच शुणु राजन भागवत ए बड़ लोकंकर मत एहांक कर्म विपरीत जेणु एते जे बलवंत तेणुटी दोष गुण नाही अग्नि जे सने सर्व खाई एहांक मत जे आचरी मन वचन दे धरी जेबे करिबे मूढ़पणे नाश होइबे तत्क्षणे जलधि मंथन विष रुद्र मुने नहे ग्रास एहांक वचन हि सत आने न करन्ति ए मत जे बुद्धिमंत साधु धीर से न करिबे व्यवहार ईश्वर आदिकर मत अल्प जने विपरीत पशु मनुष्य देवंकर ईश्वरंकर जे ईश्वर ଯାହାର ଦେହ ବୁଦ୍ଧି ନାହିଁ ଶୁଭ ଅଶୁଭ ତାର କାହିଁ ଯାହାର ପଦ୍ମପାଦ ଧୂଳି ଆନନ୍ଦ ହୋଇ ଶିରେ ବୋଳି ନିଶ୍ଚଳ ଯୋଗେ ଶ୍ରମ କରି କର୍ମ ନାଶନ୍ତି ବ୍ରହ୍ମଚାରୀ ତାହାର ଜନ୍ମ ବନ୍ଧ ନାହିଁ ଇଚ୍ଛା ସମ୍ପଦ ଯାର ଦେହି ଗୋପୀ ଗୋପାଳ ଆଦି କରି ଜନ ଜୀବନ ଯେ ଆବୋରି भकत जन तारिबारे जे जात मनुष्य शरीरे तार चरित मने चिंती भक्ति पथ आबरती पासे थिबार प्राय मणि गोपाळे देखंती तरुणी गोपे गोविंद माया मोही कोपन कले तांकु चाहि एमते रजनी पाइला गगने अरुण दिशिला कृष्ण रंग संग पाई गोपीए गले तो सोई कृष्णर पादे देई मन मिलिले जे जहाँ भुवन गोपे गोविंद केळी बने हेने जे होई सावधाने भक्ति हृदय परिमाणी एने भेटिबे चक्रपाणी सकल दुस्तरु से तरे से न पड़ई माया घरे बोलई दास जगन्नाथ रास उत्सव भागवत सुजन जने हाचिंती एने छाड़िब मन भ्रांति भक्ति होइब तुम्भर हेले तरिब तम घर मुछारहीन मूढ़पणे सेवई तुम्भर चरणे मोहर न घेनिब दोष गीते कहिली कृष्ण रस पुराण कली गीत रस जहा कहिले पीतवास केताहा करी बटियान सबुरी प्रभु भगवान इति श्रीमद्भागवते महापुराणे पारमहंस्यां संहितायां रासक्रीडा वर्णनं नाम पंचमोऽध्याय गोविंद हरे गोपाल हरे नाट नगर कान्हा श्याम हरे गोविंद हरे गोपाल हरे नाट नगर कान्हा श्याम हरे गोविंद हरे गोपाल हरे नाट नगर कान्हा श्याम हरे गोविंद हरे गोपाल हरे नाट नगर